မင်္ဂလာရှိသောညနေခင်းဖြစ်ပါစေကျေးဇူးတော်နဲ့ညီတက်ချင်းကောင်းကြီးမင်္ဂလာယေရှုခရစ်တော်ဖျားထံတော်ပါမှာတင်တို့ဘောသူတက်ရောက်ပါစေဖျားသခင်ရဲ့ကျေးဇူးတော်ကိုချီးမွမ်းပါတယ်ကျွန်တော်ကျေးဇူးတော်ကြောင့်2023ခုနှစ်ကျွန်တော်နိုဝင်ဘာလ3ရက်နေ့တို့ရောက်ရှိလာပါပြီပူဆောင်တော်မူသောဖျားရှင်ကိုသူပဲကျေးဇူးတင်သလိုနေ့ရက်စံတိုင်းကျေးဇူးခွန်အားယူတော်သူများစိတ်ရှင်းသာခြင်းကိုယ်ဤကျမ
တော်ရုံကောမောရမြို့ကနေပြီးလောတာနဲ့တူလို့ခေါ်တဲ့လောတာလွတ်သွားတာလောတာမျက်နာကြောင့်မဟုတ်အာဗြဟံမျက်နာကြောင့်လောတာကိုအောင်းမိလို့မဟုတ်အာဗြဟံကိုအောင်းမိလို့လောတာနဲ့မိသားစုကိုတောတုံနဲ့ဂေါမောရမြို့ရဲ့ရအောင်ဆွဲထုတ်ပေးလိုက်တယ်။ဒါနဲ့အောင်ပြောရင်တော့ဦးလေးလို့ခေါ်တဲ့အာဗြဟံမျက်နာနဲ့တူလို့ခေါ်တဲ့လောတာလွတ်သွားတာလောတာမျက်နာကြောင့်မဟုတ်အာဗြဟံမျက်နာကြောင့်လောတာကိုအောင်းမိ
တော့ဘောမရတော့ဒုစိုက်တွေများမဟုတ်တာတွေလောက်တော့ဘုရားသခင်စီရင်ခြင်းကိုအလူးလဲခံနေရတဲ့ကောင်းငယ်အမိကြတဖက်မှာတော့ဘုရားသခင်အာဗြဟံအောင်းမေတယ်ဒီကနေ့ကျွန်တော်တို့ကဒီကျမ်းပိုက်ကိုကြည့်တဲ့အခါနှစ်ပိုင်းတွေ့ရတဖက်ကတော့စီရင်ခြင်းခံနေရမြို့တော်တော်ဘောမရမြို့တဖက်ကတော့လူအာဗြဟံအောင်းမေတရိယာခြင်းခံနေရဒီကနေ့ကျွန်တော်တို့ကစီရင်ခြင်းခံရတဲ့သူဖြစ်ဖို့အသက်ရှင်မှာလား ဘုရားကြီးအောင်းမေခြင်းခံရတဲ့သူဖြစ်ဖို့အသက်ရှင်မှာလားစဉ်းစားတောင်းအခုအာဗြဟံဘုရားကြီးအောင်းမေတယ်တောင်းအာဗြဟံဘုရားကြီးသတိရပြီးတော့အာဗြဟံမျက်နှာနဲ့လောတာကိုကယ်ပြီးလိုက်အဲ့တော့လောတာတို့ကိုလည်းတဲ့လောတာတို့မျိုးမောက်လဲပလိုက်တာပြောကြံတောတော်ငေါမရောမောက်လဲတာဒါပေမဲ့လောတာတို့ဘုရားကြီးမမောက်လဲဘူးတဲ့ဘလောက်အောင်စက်ကောလောတာဟုတ်တာ ဖျားရကေမောက်လဲဒီနေ့တော်ဆုံးပြသက်အောင်ပါဒါတော့ဖျားရကေမမောက်လဲပဲနဲ့ကောင်းဝင်တော်မှာနှစ်ပါးနဲ့ရအောင်ဆွဲထုတ်တာအဲ့ဒါဒလောက်ဆွဲထုတ်တာတော့နားမထောင်တော့စုံချုံသွားတာနောက်ဒီဖြစ်ဖြစ်မှာကျွန်တော်အချက်၃ချက်သွားတွေ့ရတယ်နံပါတ်၁ အာဗြဟံဘုရားသခင်ကအောင်းမေတယ်။ဒါပြန်တော်တော်ကောမောရာတို့စီရင်နေတယ်။ဟာဒီကနေ့လောကကြီးမှာစီရင်ခြင်းခံရပြီဒုက္ခရောက်တဲ့နေရာတွေရှိတဲ့အရက်ဒေသဒုက္ခရောက်နေပေမဲ့သင့်နေရာမှာစီရင်ခြင်းလွတ်ဖို့ဒုက္ခတွေလွတ်ဖို့ဘုရားအောင်းမေသတိရခြင်းခံရဖို့သင်ဘုရားနဲ့နေတိုင်းသွားလာ။ကြည့်လေတော်တော်ကောမောရာတို့ဘုရားစီရင်နေတယ်အာဗြဟံတို့ဘုရားအောင်းမေ။တောင်းစံစာရေးတာရှင်းတယ်။ တို့ဘုရားသခင်ကြီးကြိုက်နေမှရှိတော့မြို့တို့ကိုဖျက်စီးတော့ကဘုဘမှာဖျက်စီးနေတာတပည့်ဒီဘက်မှာတော့ဘုရားအောင်းမေမြို့ကိုဖျက်စီးနေတယ်လူကိုအောင်းမေအောင်းစရာတောင်ဒီနေ့ဘုရားအောင်းမေခြင်းခံရတဲ့တတ်တာတွေမှာကျွန်တော်ရှိနေရတယ်နံပါတ်1တွေ့ချက်တွေ့ချက်ကမြို့သာမောက်လဲတာအာဗြဟံရဲ့အမျိုးမောက်လဲခြင်းမရှိအောင်ဘုရားကောင်းငင်မှာလွတ်ပြီးခဲ့ အာဗြဟံဘုရားအောင်းမေလို့လို့အဓိပ္ပာယ်ရ။ဒါပေမဲ့နော်မြို့သာဘုရားကမှောက်လဲတာ။ဒါပေမဲ့အာဗြဟံရဲ့မျိုးနွယ်တွေမမှောက်လဲရအောင်ဘုရားရအောင်ဆွဲထုတ်ပေးတယ်။ဒီနေ့လောကကြီးမှာဒုက္ခပြဿနာယောဂါတွေကြောင့်မှောက်လဲတဲ့အရာတွေအများကြီးဘယ်လောက်ရှိပါစေ။တိအိမ်မိသားစုမမှောက်လဲအောင်ဘုရားကတာဝန်ယူနိုင်တယ်။ဒါကိုကျွန်တော်ယုံရ။တောက်ကြည့်လို့မှမြို့သာမှောက်လဲတာအာဗြဟံရဲ့မျိုးနွယ်စုလော
ဒီလိုမျိုးလောတာကိုလွတ်လိုက်တော့မှုလောတာသတ္တာမျိုးတော့မောက်လဲခံတယ်ဒါပေမဲ့လူတော့မောက်လဲသွားတယ်အတ္တတာနှလုံးသားဘဝမောက်လဲသွားတယ်ပြောပြမယ်လောတာရဲ့အတ္တတာလောတာရဲ့နှလုံးသားလောတာရဲ့ဘဝမောက်လဲခြင်းခံ လူတော့မောက်လဲခြင်းမခံဘူးဘုရားရအောင်ဆွဲထုတ်ပေးလိုက်ဒါပေမဲ့သူနားမထောင်တော့သူ့တတ္တာမောက်လဲသွားတယ်သူ့နှလုံးသားမောက်လဲသွားသူ့ဘဝမောက်လဲသွားတယ်တောင်းနေနေကျွန်တော်ရဲ့အတ္တဓာတ်တွေမမောက်လဲသွားဘူးလို့ကျွန်တော်ရဲ့ဘဝတွေကျွန်တော်ရဲ့နှလုံးသားတွေမမောက်လဲသွားဘူးလို့ဒီချက်တော့ညီကောင်မလောကကြီးမောင်းရင်မောင်းသွားပါစေသင့်နှလုံးသားမမောင်းစေနဲ့လောကကြီးမှာဒုစရိုက်တွေဘယ်လောက်များပါစေသင့်နှလုံးသ
ลูกก็ตาดิดุษยไอ้แท้มาบลูอัตชินนี่บาสิเตยดุษยไอ้แท้ဝင်มาตั้วมิซีเนี่ยแต่นึกว่าตัวเปล่าสิรู้ได้สึกาดิเว้ยไม่สวยดาวอะไรแต่ตาติชาติดาจริงตัวดุษยไอ้แท้มาวนตัวดุษยไอ้แท้มาตัวไม่ใช่ตัวไอ้แท้มาดุษยกูไม่ขอทาวดาวเพียงแค่เอาไม่จริงค่ะดิจรุ่ยไอ้นี่มาดุษยชินสวดทั่ว จรุ่ยเอ็งมาพยายามอัตโนมัติจัดเตะยาเป็นส่วนหนึ่งได้ยาลิชิมมองทุกอย่างพยายามตั้งใจจะพยายามเอาไม่เนียมจรุ่ยพยายามเอาไม่เจ้าขันยูเนียมถ้ามันเต้นแต่ถ้ามันตัดตาเจเน่ก้าวจีกูพยายามแบบนี้เปลี่ยนเส้นไปมาพี่เลยดาวดีกันเลยชุดนี้กูมองว่ามั้ยจรุ่ยตัดตาจรุ่ยอันนั้นก็พยายามเล่นเทมากูใช่ตุ๊ดดาวหุ่นจูนัย
tu mula naik apa amish? Tu ayah kat tengok tak naik ni, jauh bida. Cuma mute mute orang macam sihir orang mana, loda mida tu lawang dia lalu bida. Tapi ni lisa cakup mian dosa lah, ha? Piat kini ni dek, ngaru kolong yang sihir, kong awu bida. Mui di ngaru kolong yang sihir, alu di ngaru kolong yang sihir, atai wai di ngaru kolong yang sihir lu mubiar tau no. Piat kini ngaru kolong yang sihir, kong awu bida. Takhali cua, lu mesti mana itu, wu mesti mana itu, hua mesti mana itu, dia mesti mana itu. Alu mesti mana itu daro kau malah. Tapi alu ga payah macam tu abu alu le. Hei la ye ciri. Ha mula ni ane alu bocok le, alu ceng alu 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 payah juga buat macam mesti lo. Payah lo mesti tu. Hei la jawab le. Alu alu ha macam tapi payah macam iya tu. Dah ubi aja. Tapi ubi aja ni dia, alu kolo ya piye, kong ubi le. Mui di alu kolo ya piye, kong ubi le macam piye tau. กูเห็นตัวเนี่ยตั้งเชียร์คุโรยาพี่ของอันพี่เราไม่ยีเท่าเขาเกี่ยวกับเรื่องคุโรยเขาเลยเต็มพี่อะไรคุโรยเด็กของอันยามเองเบี้ยวดีกาละอัตุกุมาเจ้าเทียนชาลีเอชีอัตุกุมาสเปเชียลเคอัตุกุมาเขาเลยบีนี่ยังไม่ได้เจอมาพี่อะไรอัตุกุมาเจ้าชีนี่เลยดาวเบี้ยวเจ้าที่มันจะเลยที่จะไม่กันชีนี่ ตัวเราก็มองเรามีมาจีจะรู้เรื่องงูจุ้ยอะไรก็เงี้ยมีจ้าวีอ้าวยังต้องอาพีลัวดูการียังไม่ได้ใช่อับราฮัมพี่อ้าวมีดรียาบีก้องจีดีบีอับราฮัมยังไม่เชื่อสิอะไรอ้าวเสียก้องส่วนตอนนี้จริงๆตัดจ้าเส้นจริงเสียอับราฮัมเกิดตัวอับราฮัมนี้ดู อับราฮัมเย่พยานเนี่ยตัวละตั้งแต่ตัดตาชีดลมอยู่ฉันรู้ตัดตามาเลยพยานเนี่ยมีตัวละตั้งยี่พยานเย่อาจารย์สีเดียมันนี่ตั้งยี่พยานเย่เอามีจังหวะเส้นเพียงแบบนี้ขยันมาพี่ลุงมีอายุตั้งยี่เลยเว้ยอับราฮัมตู่ส่งช่องว่าเลยลอดาลุพยานเกี่ยวอะไรทำไมต้องส่งเดือนจะจังต้องส่งช่องน่ะลอดา อับราฮัมเจ้าเราไม่ส่งช่วงตัวเจ้าพี่ละอันนี้เต็มพยายามนึกว่าโดนเอ็มเอตัวยิ่งสเปเชียลเคอทุกุมาเจ้าเต็มมาเต็มเอมาเต็มอัตตาเต็มอัลลูมาพยายามกับเป็นเซนดีดาพี่เลยเต็มอ้อนจะมีตัวยาสเปเชียลเคอทุกุมาตอนนี้เนี่ยจะต้องยิ่งกูมองมามีอ่ะ ว่าอย่างนี้เสนาอิมพัตตาเนี่ยข้ามาทุกุมาเมพยายามเอาไม่เจอไปขันยูบาแล้วก็จีเอเต็มต้นชามเมส่วนใหญ่เนี่ยมันไม่เนี่ยแล้วก็ยี่เอตเทนี่จ้าจ้าวีเจ้าเจ้าวีมาดุยวานเนี่ยพี่อาจจะงั้นรู้กุมาเมจนว่าเอวกุมาเมพี่อาจจะจนว่าเอามีเอาไม่ดีอย่างนี้เดือดสุดเลยอย่าไปวังคามี อัตชันโดตุมีอาชีพอะไรลูกอาเปียนะส่งเชื่อเพื่อคุณพี่นี่ก็เชื่อเช่นนี้แต่ครั้งว่าแอฟริกาได้มาตอนนั้นพี่ก็เรียนเสียยี่เซมิเอมอริสันน้องเซมิเอมอริสันตัวแอฟริกาได้มานั่งงานในตอนนั้นพี่ก็เรียนที่แอฟริกามาตอนนั้นพี่เรียนเสียยี่ได้มาเสียยี่เดเวลลิฟินสโตนน้องดาริอานามีจิปุกุลเอาเลยเซมิเอมอริสันกับที่แอฟริกามานั่งงานในตอนนั้นพี่ก็เรียนที่ตัวก็ตัวเย่อะไร นายงานกูตู้พี่อันละพี่อันละเนี่ยเชื่อมาเว้ยตู้เต็มหัวมาทั้งสี่วิธีพี่อันละรอไอ้เต็มหัวสิกามาลูกบ่มีอาสวะตู้ลันจูเนี่ยฮ่าเซมิเอมอริสันเด็กตะโบจ้าฮ่างาแอฟริกาได้มานะสังหารในตอนนั้นพี่ดาร์ร้องเอาจูนี่จ้าละเว้ยแต่ไม่ถึงฟิวิ่งนิกาลาเร่นิกาลาเร่กันเต็มหัวสิกาเนี่ยนิกาลาลีดีตู้จูรำหัวอุสวะตู้ตีละ น้าสงเจอรอไปพบเนี่ยตุสีเด็ดเต็มหัวมาอเมริกันตำรวจยี่ป่านี่ลูกไอ้ตำรวจยี่ลุยยาลาจูจ้าแต่ว่าดีเซมิเอมอริสันบัดดูมาไม่ชัวตุทุกเรื่องตุสู้เอวิตุเอ็งพียงกว่าตุเนี่ยจ้าตุล่ามาพี่ที่เขาสกัดพี่ที่เกนเนี่ยฉันว่าแอฟริกาได้มานะสังหารในตลาดสิขังเงียร์ฉันว่าลาจูไม่ตุแต่ยาวเราไม่ชิวฉันว่ากูทุกเรื่องกูสู้เอ็งพียงเงียบอะไรเนี่ยฉันว่าสิมาเก่า Kalau jenama awam ni ulah lalu, mira ni tu.
而且嘛，别的看什么 Morrison 我偏标的，我打的，我偏了啦，阿拉没硬毛，没硬是个高硬那个了嘛，没不能问啥比，没问人高硬我要哪里开价，我说阿老没有做嘛，没么不能。这个你写一什么 Morrison 我偏看标的是个，你老个伊啊，哈啦 ，This wall is not my home， 这个把伊啊叫做硬毛好不没事。这是硬毛，这是硬啊，高硬，不是你做不？这边嘛，哎，硬边，但是硬嘛边的跟里嘛，这路边的跟塌塌的泥啊嘛，这路在打培养呢，多拉咧，培养奥美金看有内部，这路也看得呀，培养的跟马背路的青龙王看得破。那个的话，真如你那么漂亮，当然比的。但是面 Morrison 啊，都没走路都什么高，你可以学别人。阿拉没硬毛的，没硬是要没有阿龙做嘛。等于身边 Morrison， 谁身边 Morrison 个，别人是个大妹。等到他妈的呀，就哈啦，路上比了。苏里到那个多人呢，多拉比人呢，他们亚的呢，也是谁跟我们讲呢？但老个也得硬，什么好听没说。你高硬硬嘛，咩有嘛？高硬把人输，偏得个人对我，阿咩一变成他了。老干妈咪亚弟咧，亚弟，得什么不办呢？清淡人偏比嘛吧。这个对高硬硬嘛，对我阿咩一滴天变成他了。当年阿伯哈，高硬硬嘛，咩一都高级呀。阿咩一变啦，高硬硬嘛，偏也面子比这都看呀。老干嘛嘞？都奥美金看，搞都偏嘞多了。你这位在干嘛？偏看嘞你人多了，偏也奥美金看呀没？高年多嘞，偏看别生他就就是没话听嘞。等你高年来干了嘛？你也嘛不晓得？咱那都要吃起来。阿伯喊给都奥美的利亚金看呀嘞，在干嘞？阿在新加坡走路表演你够瞧不嘞？阿龙我偏生他与钢琴琵琶是，搞不来去哦。就是今年这样干咯，哎，就是那盘三年嘞。那那吃哪一块嘛？就是这个人用这些的钱在弄嘛。就是生的阿幺五呢，不如明了是吧？哎，就是那盘生的呢阿幺五嘛，就是不他妈把等生的呢撇掉掉，就是阿幺五不如明了是吧？哎，那份巴拉也不如明了撇吧？哎，俺也呢生的嘛嘞，就是不如明了是吧？哎，大家那盘生的阿幺五嘛，所以那边不如明了，看有见到对面来要哪一张就是了，就那为他妈的那为他妈撇掉，跑偏了嘞。那盘人呢，没完生的就都哪一块嘛？偏个奥美金看下来，利用妙果就是比生前可安有嘛，不晓得咯。就是这个的东业大火喏，讲啥沙漠故意变不会多啵，喏，就是沙漠拉开那了的呢。他们他的大脑受力比多吧比，多少年嘞？就是个喏，哦，下个得用下来不晓得，等他得吧嘞，喏，哦，就是他不等他得打罗偏的干嘛嘞？这处理嘞，录播 message 里里呢，问哪里？一年一年嘛，比如一年一年我们比啦，哪里话嘞？这老一的话，就那工具话嘞，那比多嘞，就里多嘞，拢工具嘞，啊，比的嘞，就里多嘞，就那个，土家困于 grace 不？耶稣罗，哎，耶稣罗，那得啥呢？土家困于你破表子呢？嘛，比的多怎么样？你跟你走哪嘛？就那个比多比多话嘞，但是哎，走哪嘛？提拉布多都阿龙阿罗。但假如那对工具了少呢，比来的路，但假如少呢，不得比外面水呢，但少点嘛，八多面，欧数的，但丢数的撇的。那么一年那么比的多，怎么样？那么十一月一月特别吧没？哎，十一月不，你冬天的时候，十冬天的天等一路下来，十二月你们那姑娘呢，生的那一段嘛，假如天冷嘛，来要补啊嘛，撇的。但么阿古十一月特别的欧数的个罗。工具那得数个呀嘛，不是的。我把他妈租罗、土地啊租罗、地地啊租罗、阿土租的罗，慢慢嘛呢。哎，大理来看来跑不下去呢。人家你到哪一天，那从布来土里边发十根的阿土租满路压完了。阿古就是事业 extension 都比来的土里加罗。大家把他妈的土地啊的边庙内的嘛收了，哎，你土里多多把他妈土地啊。三五十的天嘛，没办了。但工具设备，那在手里面比来嘛，不是吧？哎，但代表比较业务多，喏，假如哈啦，
ဖြစ်ပါတယ်လို့တချို့လည်းရေးနေတဲ့မပြီးသေးသောသူတွေအတွက်ကျွန်တော်ကအထူးပဲနားလည်ပြီးကျေးဇူးတော်ကာလမှာကျေးဇူးတော်တတ်တတ်နဲ့ရေးနိုင်ဖို့ရန်အတွက်ဒါထပ်လောင်းပြီးဒါနောက်ဆုံးဒါ၁၀ရက်ထပ်ပြီးတော့ extension တိုးပေးလိုက်ခြင်းလေအဖြစ်ပါတယ်ကျွန်တော်အဲ့ဒီ၁၄ရက် ပြန်ပြီးလိုက်မယ်ဟိုဖတ်စကန်တတ်တော့အထူးစုတွေကိုအဲ့စာမှုတွေကိုစက်မှာမဟုတ်တော့ဘူးဒီညနေ၃နာရီအထိလာပို့တဲ့လူတွေကိုပဲစက်မှာဖြစ်ကြောင်းဖော်ပြလို့ရတယ်ကျွန်တော်ဖော်ပြတဲ့အရာတော့အားလုံးနားလည်မယ်လို့ယုံကြည်ပါတယ်ဒါကြောင့်စိတ်ဓာတ်မကြပါနဲ့ရင်းရင်မပြီးသေးသောသူများစိတ်ရေးနိုင်ကြောင်းဖော်ပြလို့ရတယ်၁၀ရက်အချိန်ထပ်ရမယ် ဆလီရဲ့စတရနထောင်း၂၃မှာကိုးနိုင်ရနေ၁၇နိုင်နဲ့ကိုးနိုင်၁၂နိုင်တွင်ကျွန်တော်ရင်းယူခြင်းနဲ့ချင်းတဲ့တော့မှာလာပို့ပေးဖို့ဖော်ပြလို့ရတဲ့အဲ့ဒီတွေကတော့ပထမဒုတိယတတိယစုထဲမှာလုံးဝမပါတော့ဘူးကွန်ပျူနှစ်သိပ်စုတွေပဲရမှာဖြစ်ကြောင်းဖော်ပြပေးလို့ပါတယ်အားလုံးကိုဖြတ်ရှင်းသားပြီးကောင်းချီးပေးပါစေငြိမ်သက်ခြင်းရှိပါစေသင်တို့အားလုံးကိုသိချစ်တဲ့ပြိုင်ပွဲဝင်သောသူအားလုံး
ဒီတော့ဗျာဖျားရှင်ကဒီထက်တဲ့နှုတ်ကိုကိုယ်ယူလို့ဝမ်းမြောက်နေမယ်ဆိုတာကျွန်တော်ယုံကြည်ပါတယ်စိတ်ကမချမ်းနဲ့ဆက်ကြီးပါเนาะဖျားရှင်တဲ့နှုတ်ကိုကောင်းချီးပေးမယ်ချိုးတယ်လက်တီပေါက်ပြဲဘယ်လိုပဲဖြစ်ဖြစ်လက်တီရောင်းနေရေးတဲ့ဟာအချမ်းမှသွားတယ်အများကြီးသတိခံချက်တွေကျွန်တော်ကြားရမယ်เนาะသတိခံချက်တွေလည်းအများကြီးကျွန်တော်စာရွက်တွေဖတ်ရတယ်အဲ့တော့ဝမ်းတာလည်းနောက်မှအဲ
Tali, Gamji Bibazi, God bless you, or Dintachin Shibazi, sit down Gamji Kayu Jamazu, Kamiro Pia, Metaro, Taro Jesuit of Pia, Jesu, Doka to Kablu Shibazi, Jeruku, Lampia Pusane, Tashino, Pia, Quaka, Samajin, the Jesuit, and Mopri Damia, Yamabina Gavaji, Bodu the Lagao. The online and Jesuit needed Mopri the Anu, Bodu the Lagao, to the Muni Jau, the Moon no Sipo, Apodu the Lagao, the mean no sound, U degree Muni Madi. Kala semen king in Nakamji Kanzadru, Dila Munisha Alum Podu Lagau, Dini Munisha Alum Podu Lagau, Digini Milanipale Chow to Alum Podu Lagau, Bono Mazare to Ria Cheshige, Mizazu Alum Podu Lagau, to the Digini Milanipale Chow de Grota, Toton, and what Zani de Podu Lagau, to the Bono Mazare, Umyota, Chanshide, Zani Tanimia Podu Lagau, Mima Bine de Gualuan, and Chishu de Mabritamia, Tamajana Chikuy, and what Digini now so name a Pibi Lapudo to Mia. The Choma Bidi Dosumia extension say yet two Jim Boma, a P. Yin and Jenner Gua, Tigaracharu Pide Suga, Titili Vapiace, Chimar and Sula Kamji, the Piabo and Alu Bodu Lagam, Yamapi Nagabaji Bodo, Kala Seme Kamji Piabia, they of the sheet in Ivazido. Amen. Jesus de Marin, Jesu Kwan, you read the Mapri the Alugo, Piakan Tavi Kamji Pibazi, make the Chinshibazi, Cherubian into so Javasu. Thank you.